ଭାଇ କେ ପାଇବୁ ହେଲେ ଗୁଟେ ଅଧେ। ହ୍ୟାଲୋ ସୋନି। ହେ ପତି କେ ମୋର ନାଇଁ ପାରୁ ବିପତି ଲୋ। ହେ ପତି କେ ମୋର ନାଇଁ ପାରୁ ବିପତି ରେ ମୋର ଯାଅ ଦୂତୀ। ଇ ସୁନା କେ ମୋର, ରାଜା କେ ମୋର, ଧନ କେ ମୋର ନାଇଁ ପଡ଼ୁ ବିପତି। ରାଜା କେ ମୋର, ସୁନା କେ ମୋର, ପତି କେ ମୋର ନାଇଁ ପଡ଼ୁ ବିପତି। ଚିହ୍ନାଲୋ ସଜନୀ। ଶୁନୁଥା। ହଁ। ଆଗୋ ପତି ଛାଡ଼ି କଲା ପ୍ରୀତି ଲୋ, ପତି କେ ପଡ଼େ ବିପତି ମା, ପତି କେ ପଡ଼େ ବିପତି। ଏ କଥା ଉଡୁନ୍ ନ ଥ, କଥା ଉଡୁନ୍ ନ ଥ। କେଁ ହେଲା? ହେ କଥା ଉଡୁନ୍ ନ ରହ। ଆଗୋ ପତି ଛାଡ଼ି କଲା ପ୍ରୀତି ଲୋ, ପତି କେ ପଡ଼େ ବିପତି ଲୋ, ପତି କେ ପଡ଼େ ବିପତି। ଇ ପତି ଲାଗି ସୁନ୍ଦର ଯୁବତୀ, ହଲୋ ପତି ଲାଗି ସୁନ୍ଦର ଯୁବତୀ, ହେ ମୋର ଯାଅ ଦୂତୀ, ମୋର ଯାଅ ଦୂତୀ। ଇ ରାଜା କେ ମୋର, ସୁନା କେ ମୋର, ସୁନୁଜ କେ ମୋର ନାଇଁ ପଡ଼ୁ ବିପତି। ଚିହ୍ନାଲୋ ସଜନୀ, ଆଗୋ ସଖୀ, ନାଲୋ ସଜନୀ। ଆଗୋ ପତି ମୋର ଶଙ୍ଖା ସିନ୍ଦୁର ଲୋ, ପତି ମୋର ବୈକୁଣ୍ଠପୁର ମା, ପତି ମୋର ବୈକୁଣ୍ଠପୁର। ଇ ପତି ମୋର ଶଙ୍ଖା ସିନ୍ଦୁର ଗୋ, ପତି ମୋର ବୈକୁଣ୍ଠପୁର ମା, ପତି ମୋର ବୈକୁଣ୍ଠପୁର। ଇ ପତି ମୋର ଧନ ସମ୍ପତ୍ତି ରେ, ପତି ମୋର ଗତି ମୁକତି ଗୋ, ପତି ମୋର ଗତି ମୁକତି। ଇ ପତି ଲାଗି ନାଇଁ ଭୁଲାବ ମତି। ହେ ପତି ଲାଗି ନାଇଁ ଭୁଲାବ ମତି। ହେ ମୋର ଯାଅ ଦୂତୀ, ମୋର ଯାଅ ଦୂତୀ। ପତି କେ ମୋର, ରାଜା କେ ମୋର, ସୁନା କେ ମୋର ନାଇଁ ପଡ଼ୁ ବିପତି। ଚିହ୍ନା ଗୋ ମାମୁଁ, ସେ ପିଲାର କଥା ମୁଇଁ ଜାନିଛେଁ। ଆଗୋ ଶୁଣଲ ସଜନୀ ମୋ ପ୍ରାଣ ମିତଣୀ ଗୋ, କୃଷ୍ଣ ମୋ ଜୀବ ଜୀବନ। ହଁ ପିଲା। ହଁ। ସେ ପିଲା ହଉଛେ ମୋର୍ ଜୀବର ଜୀବନ ଏ। ହଁ, ହଁ। ଆଗୋ ଶୁଣଲ ସଜନୀ ମୋ ପ୍ରାଣ ମିତଣୀ ଗୋ, କୃଷ୍ଣ ମୋ ଜୀବ ଜୀବନ। 4 ଦିନ ହେଲା କଣ୍ଟ ଦେଇ ଗଲେ, 4 ଦିନ ହେଲା କଣ୍ଟ ଦେଇ ଗଲେ, ଦୂତୀ କାଲୋ ଚିହ୍ନା ହେଲା ବୃନ୍ଦାବନ। କେନ୍ ଲୋ ସଜନୀ? ତୁମେ ଜନମେ ନେଇ ଜାନଲ। ହେନ୍ତା କେଁ? ହଁ। ମାମୁଁ ଚୁଚୁମା ଗୋ। କାଁ ବୋଇଲୁ? ଆରେ ରହି ଯାଏ ମନ ବଛଇଲା ରେ, ନ ବଛଇଲା। ଆଗୋ ଶ୍ୟାମ ଏ କିରିତି କାହୁଁ ଶିଖିଲା? କିଏ? ତୋର୍ ଲାଗି ତୋର ଭାଇ ଖାଇଟା, ତୋର୍ ଲାଗି ନଟା। ଶିଖେଇଛୁ। ମୁଇଁ ଶିଖେଇଛେ। ହେଁ? ଆଗୋ ଶ୍ୟାମ ଏ କିରିତି ମୋର୍ କାହୁଁ ଶିଖିଲା ରେ, ହେ ରହି ଯା ରେ ମନ ନ ବଛଇଲା, ନ ବଛଇଲା। ଜେନା ଲୋ ସଜନୀ, ଇଟା ହଉଛେ ରସ ପଞ୍ଚକ। ତାପରେ ଇଟା ଗଲା ର, ଆଗୋ ଶଶୀ ପରି ମୋର ବଦନ। ଏ ଶୁଖି ଗଲା ହେଲା ମଲିନ ଲୋ, ଏ ଶୁଖି ଗଲା ହେଲା ମଲିନ। ଶ୍ୟାମ ଏ କିରିତି ମୋର୍ କାହୁଁ ଶିଖିଲା, ଶ୍ୟାମ ଏ କିରିତି କାହୁଁ ଶିଖିଲା ରେ, ହେ ରହି ଯା ରେ ମନ ନ ବଛଇଲା ରେ, ନ ବଛଇଲା। ନା ଗୋ ମାମୁଁ, ଆଗୋ ପର ପ୍ରୀତି ଉପଖ୍ୟାତ। ଇ ପ୍ରାଣେ ଡର ମୋର ଲାଗେ ସଙ୍ଗାତ ଲୋ, ଇ ପ୍ରାଣେ ଡର ଲାଗେ ସଙ୍ଗାତ। ଭାବିଲେ କିହେ ବୁତି ମୋର ଘରୁ ପଲାଏ, ଭାବିଲେ କିହେ ବୁତି ମୋର ଘରୁ ପଲା ରେ, ଏ ରହି ଯା ରେ ମନ ନ ବଛଇଲା, ଇ ନ ବଛଇଲା। ଜେନା ଲୋ ସଜନୀ, ଆଗୋ ଚତୁର ସେ ନନ୍ଦ ନନ୍ଦନ, ଇ ଚିତ୍ତ ଚୋରା ବ୍ରଜ ମୋହନ ଲୋ, ଏ ଚିତ୍ତ ଚୋରା ବ୍ରଜ ମୋହନ। ଇ ଚତୁର ସେ ନନ୍ଦ ନନ୍ଦନ, ଇ ଚିତ୍ତ ଚୋରା ମୋର ବ୍ରଜ ମୋହନ ଲୋ, ଏ ଚିତ୍ତ ଚୋରା ବ୍ରଜ ମୋହନ। ଭାବିଲେ କିହେ ବୁତି ମୋର ଘରୁ ପଲାଏ, ଭାବିଲେ କିହେ ବୁତି ମୋର ଘରୁ ପଲା ରେ, ରହି ଯା ରେ ମନ ନ ବଛଇଲା, ଇ ନ ବଛଇଲା। ଜେନା ଗୋ ମାମୁଁ, ଆଗୋ କହେ ଗୀତେ ରସେ ରସିକ, ଇ କଳା କାହ୍ନୁ ବ୍ରଜ ବାଳକ ଲୋ, ଇ କଳା କାହ୍ନୁ ବ୍ରଜ ବାଳକ। କଳ୍ପନା ରସ ପଞ୍ଚକ ଲେଖିଲା, ଇ କଳ୍ପନା ରସ ପଞ୍ଚକ ଲେଖିଲା ରେ, ଏ ରହି ଯା ରେ ମନ ନ ବଛଇଲା, ଇ ନ ବଛଇଲା। ଆଲୋ ସଜନୀ, ତୁମେ ଯ ଜାନଲ? କାଁ ହେଲା, ତୁମେ ନି ଯ? ଆମେ ବିଲକୁଲ ନି ଯାଏ, ଆମର କେଁଟା ଉନ୍ନା କନ୍ନି କୁଷ୍ମା ପଡୁଛେ ଜୁନା ନା ଗୋ ମାମୁ। ସେ ପିଲା ଘର ବି କିଛି ଅଭାବ ନାଇଁ ନ, ତିନିଟା ଟ୍ରାକ୍ଟର ଚଲୁଛେ ନା ଗୋ ମାମୁ। ତିନିଟା ଟ୍ରାକ୍ଟର ଚଲିଛେ? ହଁ। ଖୋ ଟ୍ରାକ୍ଟର ଚଲେ କାଁ କରବୁ? କେନ୍ତି ପବନ ନି ନ ବୋଲେ, କେନ୍ତି ଚକା ଟାୟାର ନି ନ, କେନ୍ତି ଚକା ପଟେ ନି ନ। ସତେ? ଆର୍ କଥୁ ତ ଯେତ୍କି ପଇସା କିଏ ପଚରୁଛି ନା ଗୋ ମାମୁ? କଥୁ। ହେ ଦୂତୀ ଜାଣିଥା ରେ, ହେ ଭାଇ, କେହି ପର ପିରତି ବିଷମ। ଆଗୋ ପର ପ୍ରୀତି କରି ଗଲା ସୁନ୍ଦରୀ, ପର ପ୍ରୀତି କରି ଗଲା ସୁନ୍ଦରୀ, ସେ ତ ପଡ଼ି ରହିଲା ପାଷାଣ। ଦୂତୀ ଜାଣିଥା ରେ, ଭାଇ ଶୁଣି ଯା ରେ, ଇଟା ପର ପିରତିର ବିଷ। ଚିନା ଗୋ ମାମୁ, ଆଗୋ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧରଟେ ତାର୍ ନିଜର ପତିରେ, ଜାଣିଥା ଦୂତୀ ଆରେ ବିଟପୀ। ସତୀତ୍ୱ ବଳରେ ଗୋ ଜଳନ୍ଧର ଦୈତ୍ୟ, ସତୀତ୍ୱ ବଳରେ ଗୋ ଜଳନ୍ଧର ଦୈତ୍ୟ, ତାର କେବେ ନ ହୋଇଲା ମରଣ। ଦୂତୀ ଜାଣିଥା ରେ, ଇଟା ପର ପିରତି ବିଷମ। ନା ଗୋ ମାମୁ, ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ଦୈତ୍ୟ ସଙ୍ଗେ ଦିନେ ହେଲା ତରଣ ଲୋ, ହେଲା ତରଣ। ସତୀତ୍ୱ ବଳରେ ଗୋ ଦୁହେ ବଳିଆର, ସତୀତ୍ୱ ବଳରେ ଗୋ ଦୁହେ ବଳିଆର, ତାର କେବେ ନ ହୋଇଲା ମରଣ। ଦୂତୀ ଜାଣିଥା ରେ, ଦୂତୀ ମୋର ବୁଝି ଯା ରେ, ଇଟା ପର ପିରତିର ଗୁଣ। ନାଲୋ ସଜନୀ, ନାଲୋ ସଜନୀ। ଆଗୋ ଏଡ଼େ କପଟିଆ କପଟ କଳେ, ଇ କପଟରେ ଦୈତ୍ୟ ଭେଷ ଧଇଲେ, ବୃନ୍ଦାବତୀ ହରିଲେ। ଏଡ଼େ କପଟି ଆମର କପଟ କଲେ, କପଟରେ ବୃନ୍ଦାବତୀ ହରିଲେ। ପତି ନଷ୍ଟ ହେଲା ତାର, ସତୀ ପ୍ରାଣ ଗଲା। ପତି ନଷ୍ଟ ହେଲା ତାର, ପତି ପ୍ରାଣ ଗଲା। ଏଇଟା ପର ପିରତି ବିଷମ। ଦୂତୀ ଜାଣିଥା ରେ, ଦୂତୀ ମୋର ବୁଝି ଯା ରେ, ଇଟା ପର ପିରତିର ଗୁଣ। ଛେ ନାଲୋ ସଜନୀ। ଇ କଥାବାର୍ତ୍ତା ମାନେ ଶୁନିତର୍ ଏନ୍ତା କଥାବାର୍ତ୍ତା ମାନେ କହେବ ଲୋ? ହଁ। ଏନ୍ତା କଥା ମାନେ ନାଇଁ କହେବ ଭାଇ ଖାଇ। ଯେ ତୁମେ ସତ ନି ଯା? ଆ ଦେଖ, ଆମର୍ ନିନି ଯାଉଛନ୍। ଏ ମା ଗୋ, ତୁମର୍ ନିନି କେ ଘାଏ ଖଟି ଯାଉଛେ, ଘାଏ ଘରେ ରହୁଛେ, ନାଇଁ ଲୋ। ଘାଏ ଖଟେ ମୁତି ନଉଛେ, ଘାଏ। ଆମର୍ ନିନି ଅଛନ୍ ଘରେ। ହଁ। ହେ କଥାବାର୍ତ୍ତା ମାନେ ଶୁନଲେ ନି କେଁ? ମତେ ଡର ଲାଗ୍ସି ତମର୍ ନିନି କେ। ମତେ ବାର ନାମ ଦାବ ଦେବେ ଲୋ ସଜନୀ। ତୁମେ ଲୁକି ଦିଅ। ଯାଉଛେଁ। ହଁ। ନା ଗୋ ମାମୁଁ ଗୋ, କଥାଟେ ପଚରାମି କାଁ ପିଲା ଗୋ? କାଁ ପଚାରବୁ ରେ ମତେ? ମୋର୍ ବହୁ କାହିଁ ଗଲା ଦେଖିଲୁ କାଁ ଗୋ ପିଲା? କେନ୍ତାଟା? ମୋର୍ ବହୁକେ ତୁଇ ନି ଚିହ୍ନବାର୍ ଗୋ। ମୁଟେ ନି, ତାର ଆଧାର କାର୍ଡ ତକ ଆଧାର କାର୍ଡ, ପିନ୍ କାର୍ଡ ତ ପିନ୍ କାର୍ଡ, ସେ ପାସପୋର୍ଟ କାର୍ଡ ବି ନି ଦେଖବାର୍। ହେନ୍ତା କେଁ? ଡାକି ଦଉଁ ଘାନି କେଁ? ଏ ମା, ଡାକି ଦେ, ଡାକି ଦେ, କେଁ ନୁରି ଯିସି। ହେ ବହୁ! ଏ ମା, ହେନ୍ତା କେନ୍ତା ହେବା ରେ? ହଁ? ଇ ମା, କିଏ ଗୁଟେ ଆଇଛେ ଗୋ? ଏ ମା, ସେ ମହବାଲି ଗୁଟେ ନି ଆଇଛେ। ମା, କେନ୍ ଗାଁର୍ ଗୋ? ଏ ମା, କେନ୍ ଗାଁର୍ ବୋଲଛେ? ହଏ, ହଏ। ଏ ମା, ସେ ଗାଁ ଗୋ। ମଡ଼ିଆ ପଦର ଆଇଛେ। ହେନ୍ତା କେଁ? ହଏ, ବନେଟା ଗୁଟେ ଗୋ। ଏ ମଡ଼ିଆ ପଦର ଆଇଛେ ରେ, ବହୁ ଆଇଛେ। ଯେ ନା ଗୋ ମାମୁଁ। ନଡ଼ିଆ ଗଛ ମୂଳୁ କରିଛେ, ମଡ଼ିଆ। ଯେ ଯଉଁ ଯିମା। ଟିକେ ମହୁ ଟିକେ ଘିନମା ଗୋ। ନା ରେ ମହୁବାଲି। ଇ ମା, ଆମର୍ ନିନି କାଁ ଗୋ? ଆମର୍ ନିନି ଗୋ। ହଏ, ଇଟା ତୁଇ ସେ ଧାଙ୍ଗର ପଲନ ବୋଲଥିଲୁ। ନାଇଁ ସେ, ଇଟା ମଡ଼ିଆ ପଦରେ ନେ। ହଏ, ହଏ। ଓ, ଓ। ତମେ କେନ ଥିଲ ଲୋ? ଏ, ମୁଇଁ ବାରିଆଡ଼େ ଯାଇଥିଲି ଲୋ। କାଁ ହେଲା ଯେ? ଏ, ନି କହେବ ବୋଲେ ଗୁଟେ କଥା କହେମି ଲୋ। କାଁ କଥା? ତୁମର୍ ଦାଦାକେ ନି କହେବ ବୋଲେ ବନି, ମୁଇଁ କହେମି। ଦେଖ, ନି କହେବ ହେଲେ ମତେ ଡର୍ ଲାଗ୍ସି। କଥା କାଣା କହେସି ଲୋ? ନାଇଁ, ହେନ୍ତା କେଁ ଲୋ? ହରେ ମନ ଭାଙ୍ଗି ମୋର ତୁମ ପରତ, ହେ ସୁରୁ ନାନୀ ମୋର ବୁନ୍ଦେ ନାନୀ ତ। ନାଇଁ କହେ ବଲି କହିଦେ ସତ, ନାଇଁ କହେବ ବଲେ ମୁଇଁ କହିଦେମି ତରେ। ହେ ମନ ଭାଙ୍ଗି ମୋର ତୁମ ପରତ ଗା, ଇ ଗେଲେ ବନି ମୋର କଥା ମାନ ତ। ହିନାଲୋ ବନି, ଏ ଆସିଥିଲେ ଦୂତୀ ମକର। ସେ ତୁମର ଉଦ୍ଧବ ମାଲ। ହଏ, ହଏ। ହେ, ହେ ଆସିଥିଲେ ଦୂତୀ ମକର। ଏ କଥା ହେଲି ଛନେ ମାତର, ମୁଇଁ ଘରେ ମାତର। ଆରେ ନାଇଁ ଦେଖି ମତେ କାନ୍ଦୁଥିଲ ତ, ନାଇଁ ଦେଖି ମତେ କାନ୍ଦୁଥିଲ ତ ରେ, ହେ ମନ ଭାଙ୍ଗି ମୋର ତୁମ ପରତ ଗା, ଗେଲେ ବନି ମୋର କଥା ମାନ ତ। ନା ଲୋ ବନି, ଏ ଯଦି କହେବ ଜିଦି ଜିଗର, ହେ ପଲେ ଯିମି ମୋର୍ ମା ଘର ଲୋ, ହେ ପଲେ ଯିମି ମୋର୍ ବାପ ଘର। ହେ ବାବୁ, ଆସ ରେ, ତମକୁ ଛାଡ଼ିକରି ମୁଇଁ ରହି ପାରସି କେଁ? ଇମା ସତେ ଲୋ, ହେ ଯଦି କରବ ଜିଦି ଜିଗର, ଏ ପଲେ ଯିମି ମୋର୍ ମା ଘର ଲୋ, ମୋର୍ ବାପ ଘର। ସତେ ଲୋ, ହେ ବହୁ ବହୁ ବଲି ଗା କାନ୍ଦୁଥିଲ ତ, ହେକେ ହେକେ ବନି ମୋର୍ କାନ୍ଦୁଥିଲ ତ ରେ, ହେ ମନ୍ ଭାଙ୍ଗି ମୋର୍ ଏ ଗେଲେ ବନି, ଇ ସୁରୁ ବନି କଥା ମାନ ତ। ସେ ନା ଲୋ ବନି, ଏ ସେ ତୁମର ଦୂତୀ ମକର ଆଇଛନ୍ ଲୋ। ଏତ୍କି ରାତି ଆମର୍ ଘରକେ କାହିଁ ଆଇଛନ୍ ଲୋ? ଯେ ଡାକି ଦିଅ, ଡାକି ଦିଅ ଏ। ସତେ କେଁ? ନା ହୋ ମକର ହୋ। ଆହୋ ମକର। ଇନ୍ତା ବୋଲେ ଲୋ, ହେଟା ହଉଛନ୍ ତୁମର କେନ୍ଦଲିଆନ ମକର। ହେନ୍ତା କେଁ? ହଏ, ଡାକି ଦିଅ, ଡାକି ଦିଅ। ମକର ଲୋ। ଓ, ଓ। ଏ ମା, ତମେ କେନ ଥିଲ ଲୋ? ମୁଇଁ ଲୁକି ନେଇଥିଲି। ଦେଖ, ତମକୁ ମୁଇଁ ତମକୁ ଡରି କରି ଲୁକି ନେଇଥିଲି। ଆରେ ଭାଇ, କେ ଇ ମକର ମାନକେ ମୁଡ଼ିଆ ମାରସନ୍। ଆହୋ ମକର। ଓ। ଦେଖ ହୋ, ଲୁକି ହଉଛି। ଏ ମକର, ଭଲେ ତ ରେ, ଭଲେ ତ। ଦହି କ ଦଲ ଦଲଉଥ, ଆର୍ ମହି କ ମଲ ମଲଉଥ, ଆର୍ କକଡ଼ ଖ କର କରଉଥ। ଏ ନନି, କାଁ ବୋଇଲେ ଲୋ? ଏ ମା, ଏନ୍ତା ଆଶୀର୍ବାଦ ଦେସନ୍ କାଏଁ ଲୋ? ହେଟା ତାକର କେନାଲ ଏରିଆ ଲଗ୍ ଲୋ। ଏନ୍ତା କହେସନ୍ କେଁ? ଆମର୍ ଇଆଡ଼େ ହେନ୍ତା ନି କହ। ଯେ ନା ରେ ମକର। ଆମର୍ ଏରିଆ କାଁ ବୋଲସନ୍ ଜାନିଛ? ଆସ ତ, ଆସ ତ। ଏ ଆମର୍ ଏରିଆ କାଁ ବୋଲସନ୍ ଜାନିଛ? କାଁ ବୋଲସନ୍? ଭଲେ ଥ, ତଲେ ଥ, ବାହାଲ ବାହାଲ ବୁଲୁଥ, ଗୁଲି କକଡ଼ା କରି ପେଟେ ଖ। ହଁ। ସତେ ଲୋ। ଏ ନନି, ଯ ତ ପଚରାବ ବନି, ତୁମେ କାହିଁ ଆଇଛ ବଲବ ଯ। ଏ, ଯେ ମା, ତୁମେ ପରେ ଖଟି ଥିଲ ନ ରେ? ନାଇଁ ଲୋ। ଏ ମା, ତୁମର ବୋହୁ କହୁଥିଲେ ଯେ। ହେଟା ସେମାନେ ଲୋ। ହେନ୍ତା ସେ ଡାଙ୍ଗଖଡ଼ା ଲା। ହେଁ? ଓ। ସେ ଡାଙ୍ଗଖଡ଼ା ଯାଇଥିଲେ ଯେ ଛାରି ନି ହେଇଛନ୍। ହଁ, ଆର୍ ତୁମେ? ମୁଇଁ ନି ହେବାର୍ ଲୋ। ତୁମେ ନାଇଁ? ହଏ, ହଏ। ସତେ କେଁ? ନା ହୋ ମକର। ଓ। ଏତ୍କି ରାତି କାହିଁ ଆଇଛ ହୋ? ମୁଇଁ ଯାଇ ବି ଆସଲେ ନେ କେଁ? ହଏ, ହଏ। ତମର ନ ମୋର କଥାବାର୍ତ୍ତା ନାଇଁ ନ। କାର୍ ନେ କଥାବାର୍ତ୍ତା ଲୋ? ତମର ବୋହୁ ନ ମୋର କଥାବାର୍ତ୍ତା ଅଛେ। ଏ ମା, ମତେ କହେଲେ କାଁ ହେବା? ତମେ କାଁ ଘର ଚଲଉଛ ଏଇ ଘର? ମୁଇଁ ତ ଘରର ମାଲିକ। ଯେ ନା ଲୋ ବନି। ମାମୁ। ଏ ସେ ପିଲା ମାମୁ ଗୋ, ଦେଖି, ଏଇଟା ପରେ ଘରର ମାଲିକ କେନେ? ଏ, ଆସ ତ ମକର, ଆସ ତ। ବେଲେ ତମେ ଯଦି ଘରର ମାଲିକ, ତମର ଦଦା ଚନ୍ଦ୍ରସେନାକେ ତମେ ଘରେ ତାନି ବଲ ତ ରେ। ଯେ ନା ଲୋ ନନି, ସେମାନେ କାଁଥି ଲାଗି ତମେ ଜାନଲ ନ? କାଁଥି ଲାଗି ରହିଛନ୍ ଲୋ? ସେ ତୁମର ମଉସା ପୁଅ ଲୋ। ହଏ, ହଏ। ସେମାନେ ଲାଡ଼େ କହେଲେ କି ଗେଲେ କହେଲେ। ହଁ, ତାକର କଥାକେ ଭାଇ ଖେ ଧରିକରି ଆଇଛେ, ଆର୍ ମତେ ଯୋଉ ବୋଲଛେ, ଯିମି କାଏଁ ନନି? ଏ ସୟନୀ, ହେ ଛି ଛି ଲୋ ଦୂତୀ ଲାଲୁ ଜୁନାଇ। ହେ ଛି ଛି ଲୋ ଦୂତୀ ଲାଲୁ ଜୁନାଇ। ଇ ତୋର କଥା ଶୁନି ରେ ଦୂତୀ, ହେ ତୋର କଥା ଶୁନି ରେ ଦୂତୀ, ହି ଲାଗୁଛେ ବନା ରେ, ଲାଗୁଛେ ବନା ରେ, ଲାଗୁଛେ ବନା। ଛି ଛି ଲୋ ଦୂତୀ ଲାଲୁ ଜୁନା, ହେ ଛି ଛି ଲୋ ଦୂତୀ ଲାଲୁ ଜୁନା। ଆଲୋ ସଜନୀ, ଆରେ ପଲା ଯା ବିଟପି ଦୂତୀ, ନାଇଁ କହ ପାପ ରୀତି ରେ, ନାଇଁ କହ ପାପ ରୀତି। ଇ ପଲା ଯା ବିଟପି ଦୂତୀ, ନାଇଁ କହ ପାପ ରୀତି ଲୋ, ନାଇଁ କହ ପାପ ରୀତି। ଇ ତୋର କଥା ଶୁନି ରେ ଦୂତୀ, ଇ ତୋର କଥା ଶୁନି ରେ ଦୂତୀ, ଇ ଲାଗୁଛେ ବନା ରେ, ଲାଗୁଛେ ବନା ରେ, ଲାଗୁଛେ ବନା। ମାମୁଁ ଗୋ, ହେ ଛି ଛି ଲୋ ଦୂତୀ ଲାଇଲୁ ଜୁନା, ଛି ଛି ଲୋ ଦୂତୀ ଲାଇଲୁ ଜୁନା। ଚିହ୍ନାଲ ନାନୀ। ହେ ସଜନୀ କେ କହଲ, ଆମେ ନାଇଁ ଯାଉଁ, ତୁମେ ଯ, ଯ ବଲ। ନା, ହଁ, ଆମେ ନାଇଁ ଯାଉଁ ଲୋ, ତମେ ଯ, ଯ। ଏ ସଜନୀ। ଏ ମକର, ଆସ ତ, ଆସ ତ। ଯେ ଗୁଟେ କଥା ଲୋ। କାଁ କଥା ଲୋ? ଯଦି ନି ଯ ସବୁଦିନ ଲାଗି ବେଲେ, ହଏ, ହଏ। ଆଜି ଚାଲ, 2 ଦିନ ରହେବ ଆର୍ ଫେର୍ ଆନି ଛାଡ଼ମି ମୁଇଁ। ଏ ବନି, କାଁ ବୋଲଛନ୍ ଲୋ? 2 ଦିନ ଚାଲ ପରେ ଲୋ। ସତେ? ହଏ। ହେ କାଁ କଥା କହେସୁ ରେ ଦୂତୀ? ହେ ତତେ ଲାଇନ୍ ନାଇଁ ଲାଗେ ତତେ ଗା, ତତେ ରେ। ଏ ମା, କାଁ ହେଲା ଯେ? ଇ ସେ ପିଲା ତ ମାଇ ବଲସି ମତେ। ମକର ହୋ! ଓ, ଓ। ଇ ପରହର ଝିକେ ଆର୍ ପରହର ଝିକେ ସଂସାରେ କାଣା ନିଜର୍ ଭାଇ ଦଦା ମାନକର୍ ନ ରହେସନ୍ ଭାଇ ଯେ ଗୋ ମାମୁଁ? ତତେ ଲାସମଣି ଭାଇ ଖାଇ। ଇ କାଁ କଥା କହେସୁ ରେ ଦୂତୀ, ଇ କାଁ କଥା କହେସୁ ରେ ଦୂତୀ, ଲାଇନ୍ ନାଇଁ ଲାଗେ ତତେ ଗା, ତତେ ରେ। ଏ ସେ ପିଲା ତ ମାଇ ବଲସନ୍ ମତେ, ଏ ସୁରୁ ପିଲା ମାଇ ବଲସନ୍ ମତେ। ନାଲୋ ବନି, ହେମାନେ କେନ୍ତା ଜାନିଛ? ଇ ଘର ଥିଲେ କାଁ କରବୁ ରେ, ଚଲନ ଟିକେ ନେଇନ। ତମର ଚଲନ ଅଛେ, ତମର ଚଲନ ଅଛେ। ଏ, କାଇଁ ତମର ଚଲନ ଅଛେ ରେ? ତମର ଚଲନ ଅଛେ। ଏ ନନି। 12ଟା, 13ଟା ଘର। ଏ, ତମର ଚଲନ ତ ଅଛେ, ତମର ନିନି କେନ୍ତା ସେନେ ଖଟି ଯାଇଥିଲେ ଆର୍ ଫେର୍ ପଲେଇ ଆଇଲେ ରେ। ନନି ଲୋ, ଇ ମାଏପର ବିଲେଇ। ଉରେ। ଏ ମକର। ଓ, ଓ। ଏ, ଆମେ କାଲି ହେଲେ କାଁ କରମୁ? ଆର୍ ତମେ ଗୁରି ହେଲେ କାଁ କରବ? ତମେ ଗୁରି ହେଲେ ଗଲେ ମୁହେଁ ନେ ନ ତେଜ, ଆର୍ ଆମେ କାଲି ହେଲେ କାଁ କରମୁ? ଆମର ଆଠେ ଡେଙ୍ଗର ସେଜ। ସତେ ଦେଖୁଛ ଲୋ, ଏ? ଇ ଘର ଥିଲେ କାଁ କରବୁ ଲୋ, ଚଲନ ଟିକେ ନେଇନ। ତୋର କଥା ଶୁନଲା ବେଲୁ ମୁଡ୍ ଫାଏଁ କଲାନ। ବାଘ ବହୁ ଟୁରି ନାଡ଼ି ଜି, ବାଘ ବହୁ ଟୁରି ଦୂତୀ କୁଟୁନି, କାଁ ବଲବେ ମତେ ରେ, ମତେ ଗା। ଇ ସେ ପିଲା ତ ମାଇ ବଲସନ୍ ମତେ, ଇ ସୁରୁ ପିଲା ମାଇ ବଲସନ୍ ମତେ। ସିନା ଗୋ ମାମୁଁ, ଇ ଅଟା ସଟା କଥା କହି ଭୁଲେ ନେମି ବଲୁଛୁ। ଇ ଜିଭ୍ କାତି ଟକା ସୁନା ଧନ ଦର କମଉଛୁ। କମାମୁ ନି, କମାମୁ ନି, ଆମର ତ ବିଜନେସ, ଆମର ତ ବେପାର, ଆମର ତ ବେପାର ନା ଗୋ ମାମୁଁ। ଦେଖୁଛ ଲବନୀ? ଦେଖ। ଯ ତ ଧରି ଆନ କେ। ଇ ଅଟା ସଟା କଥା କହି ଭୁଲେ ନେମି ବଲୁଛୁ। ଇ ଜିଭ୍ କାତି ଟକା ସୁନା ଧନ ଦର କମଉଛୁ। ବାଘ ବହୁ ଟୁରି ଦୁତି କୁଟୁନି, ବାଘ ବହୁ ଟୁରି ନାଡ଼ି ଝି, କାଁ ବଲବେ ମତେ ଗା, ମତେ ରେ। ଏ ବନି, ହେ ସେ ପିଲା ତ ମାଇ ବଲସନ୍ ମତେ, ଏ ସୁରୁ ପିଲା ମାଇ ବଲସନ୍ ମତେ। ଛେନାର ସୟନୀ, ଏ, ତୁମେ ଯ ଜନଗା। ଏ ନନୀ, ଏ ତୁମେ ଇଆନୁ ଯିବ, ସତେ ଯିବ? ଆମେ ବିଲକୁଲ ନାଇଁ ଯାଉଁ। ମୋର୍ ଶୁନ, ଯଦି ତୁମେ ଯିବ, ପିଲାକେ ଗୁଟେ ଚିଠିଟେ ନେଇ ଦେବ। ଏ ନନୀ, ଏ ଯ ତ ଆନ ତ ବନି, ଚିଠି ପତ୍ରଟେ ଆନ, କାଗଜଟେ ଆନ, ଲେଖମା। ଚେନା ଗୋ ମାମୁଁ। ବୋଲେ ତ ପଟି ଯାତା, ଫେର୍ କେତେ ଚିଠି ପତର ଦଉଛ ନାଇଁ ଗୋ ମାମୁଁ। ଆମେ ନାଇଁ ବୋଲେ ନାଇଁ ଆର୍ ହଁ ବୋଲେ ହଁ। ମାମୁଁ ଗୋ, ସାଙ୍ଗେ ଗଲେ ତ। ଆନଲ ବନି, ଇଟା ଧର, ଇଟା ଅନ୍ କରି ଗୋଚ୍ କର। ନାଲ ସୋୟନୀ। ହଁ। ତାହେଲେ ଆମେ ଲେଖି ଦଉଛୁ। ହଁ, ଲେଖ। ପିଲାକେ ନେଇକରି ଦେଇଦେବ। ହଁ। ହଁ। ଆଗ ନକ୍ଷତ୍ର ମଧ୍ୟରୁ ତିଥି ପେଡ଼ିଣ, ଇମା ନକ୍ଷତ୍ର ମଧ୍ୟରୁ ତିଥି ପେଡ଼ିଣ, ଶିବ ନେତ୍ରରେ ତା କର ଗୁଣନ। ଆଗ ରାବଣ ମୁଖରେ ସଂଯୋଗ କର, ସ୍କନ୍ଦ ମାତାରେ ଯେ ହରଣ କର ହୁଦେ ଦହଇ ଫଳ। ହେ ମୋର ଅଙ୍କ ବିପରୀତ ମୋର ବୁଝ କବି ସୁତ, ଆଗ ଅଙ୍କ ବିପରୀତ ମୋର ବୁଝ କବି ସୁତ। ଇ ରାଧିକା ଲେଖେ ପତର ସଜନୀ ଲୋ, ଶ୍ରୀକୃଷ୍ଣ ଦେବେ ଉତ୍ତର। ଚିହ୍ନାଲୋ ନନୀ, ହେ ସଜନୀ ଘରକେ ଧରେଇ ଦିଅ ହେଟା। ଦେଖ, ଇଟା କହେବ ପିଲାକେ, ଭୁଲବ ନି। ସେ ବାବୁକେ କହେବ ଇଟା। ହଏ ଲୋ, ଇରା ଦେଖି କରି ଆଏବେ, ସମିଆ ଦେଖି କରି। ସତେ କେ? ହଁ, ତୁମେ ଯ, ଯ, ଆମେ ନାଇଁ ଯାଉଁ। ସତେ ନାଇଁ ଯ? ହଁ। ଦେଖ ତ ଗୋ ମାମୁଁ, ଟିକେ ଟିକେ କଥା ବୁଝି ଯାଇଥିଲେ ପଟି ଯାଇଥିତା। କାହିର୍ ମାଏ ପରେ ଚିଠି, କାହିର୍ କାଣା ଦଉଛନ୍। କଲେ କଲେ ଆମର୍ ସାଙ୍ଗେ ଯାଇଥିଲେ ତ ପଟି। ତମେ ହେଲେ ରହେତ ବେଲେ ନି ହେତା ଲୋ। ଏ ପିଲାର ନିଶାସ ପଡବା, ଦେଖ ତ ଗୋ ମାମୁଁ। ତୁମେ ଯିବ କି ଦେଖ? ନି ହେଲା, ଆଗକେ ବଢ଼ବା ବଲା ନିଆ। ଏ, ନାଇଁ ଗଲେ ତମର ଘରୁ କାକଣା ମତେ କରବା ବେଲ ରେ। ଆମେ ନାଇଁ ବୋଇଲେ ନି, ହଁ। ହେଲେ କପଟ କରି ମତେ ନନୀ, ଯ ହେମାନେ କାଣା ନି ଜାନଲେ? ତାକର ଛୁଆ ପୁତା ଯୁଡ଼େ ଅଛନ୍। ଆନ, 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 ଆନ। ଆନ ଲୋ, ଆନ, ଆନ, ଇଆଡ଼େ ଆନ। ହେନ୍ତା ନି ଲୋ। ତମେ କାଣା ନି ଜାନଲ ଯେ ମିତା ମାତା ଘରକେ ଛୁଚା ମୁନା ଗୁଟେ ଧଇଲା, ହଲେଇ ହଲେଇ, ହଲେଇ ହଲେଇ ଆଇଲ। ନାଇଁ, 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 ତମରଟା ଆମର, ଏ ମକର, ଆମର ବିବେକ ଅଛେ ଲୋ, ଆମେ ଖାଲି ହାତେ ନି ପଠଉ। ଏ ପିଲାମାନେ, ହେ ପଟିକା ଦିଅ ତ, ଦିଅ ତ, ଦିଅ। ତମର ଯଦି ବିବେକ ଅଛେ, କାଁ ହେଲା ପିଲାର ସାଙ୍ଗେ ନିକେ ନି ଗଲ ସେ? ଏ ମା, ହେନ୍ତା କଥା ଦିଅ, ଇନ ଦିଅ। ଯେ ଗୁଟେ କଥାରେ, ତୁମର ବହୁତ ନାଇଁ ବୋଇଲେ। ହଁ ବୋଲ। ତୁମେ ହେଲେ ଯିବ କ୍ୟା? ଦେଖ ତ, ପିଲା ଦେଖ, ଖାଲି ପିଲା ଦେଖ। ଏ ମକର, ତମ ନିନି କେଲେ ଦେବ କାମରେ ପିଲାକେ। ହେ କପଟ କରି ମତେ, ହେ ଦୂତୀ ନେବୁ ବୁଲେଇ, କିରେ ନେବୁ ବୁଲେଇ, ନେବୁ ବୁଲେଇ ମତେ। ହେମନକେ ଇନକେ ଆନ, ଇ ମସନାଥି ବସାମା ଲୋ। ଆନ, ଆନ, ଧରି ଆନ। ଆର୍ ଟିକେ ଆସ। ହେନ୍ତା ନି ଲୋ। ଇନ ଦୁଃଖର ସୁଖର ପଦେ ହେମା ଲୋ, ବସ। ଦୁଃଖର ସୁଖର ସେ ମକର ବରକେ ଆଇଲେ ନି ହତ୍ କେ। ଇଆଡ଼କେ ଆଉ ଟିକେ ଆସ ମା, ଇଆଡ଼େ ମୁଇଁ ନାଇଁ। ହଁ, ହଁ। ହଁ, କାଏ କଥା କହବ ଯେ କହ। ଇନ ବସ, ବସ, ବସ। ଆରେ କପଟ କରି ମତେ ହେ ଦୂତୀ ନେବୁ ବୁଲାଇ କିରେ, ନେବୁ ବୁଲାଇ ରେ, ନେବୁ ବୁଲାଇ ମତେ। ଆରେ କପଟ କରି ମତେ ହେ ଦୂତୀ ନେବୁ ବୁଲାଇ କିରେ, ନେବୁ ବୁଲାଇ, ନେବୁ ବୁଲାଇ ମତେ। ହେ ଦୂତୀ ନେବୁ ବୁଲାଇ କିରେ, ନେବୁ ବୁଲାଇ, ହେ କପଟ କରି ମତେ। ଇମା କେଁ ହେଲା? ଏ ବହୁ। ଓ। ଇଗାର ସାଙ୍ଗେ ଆଇଛେଲୋ। ଇତାକୁ ବି ଦେମା। ହଁ। ଆଗୋ, ଆରେ କପଟ କରି ମତେ ଏ ଦୂତୀ ନେବୁ ବୁଲାଇ କିରେ, ନେବୁ ବୁଲାଇ, ଇ କପଟ କରି ମତେ। ଚିହ୍ନେଲା ନନୀ, ଆଗୋ କପଟରେ ସେ ଦଶାନନ। ଇ ଯୋଗୀ ବେଶ ଧଇଲା ପୁଣରେ ଦୂତୀକେ ଶୁଣ। କପଟିଆ ହରି ମୋର କପଟେ ନାସିଲେ, କପଟିଆ ହରି ମୋର କପଟେ ନାସିଲେ, କିଏ ନେଇ ଚିହ୍ନି ସେ କପିଆ ପିଲାକେ, ଦୂତୀ କପଟ କରି ମତେ। ଏ ନନୀ, ଦେଖ ତ କା ବନି, ମରିଛେ କି ଜିଗଲା, ଜିଛେ ଯେ? ଏ, ଚାଲ, ମରିଗଲା ନ, ଚାଲ ଯାଏଁ। 4.5 ମାସ ହେଇଛେ ତ, ମାରିଦେଲେ କୁରକୁରି ନି ମରିଯିବା ଏଟା। ଏ ମା, ହାତରେ ଗଲା ରେ। 1, 2, 3, 4 ମରିଗଲା ଫିରି ରେ ମା, ମରିଗଲି। ଇଆଡ଼େ ଦେଖି ନା ମରିଯିବି। ନିଶ୍ୱାସ ହଉଛି କି ନି? ପରଛା ହେଇଗଲା, ଛାଣେ। ଆଜ୍ ପୁରା କେସ୍ କରତେ କହି। ମାମୁଁ, ସେ ରାଣୀ ଦିଛି ମାନେ ପଲାଲେ କେଁ ଗୋ? ସତେ ପଲାଲେ? ମରିଗଲା ବୋଇଲେ? ଦୂତୀକେ ମରବା ବୋଲୁଛନ୍। ଦୂତୀର୍ ଲୁହାର ଜୀବନ, ଲୁହାର ଜୀବନ, ଲୁହାର ଜୀବନ, ଲୁହାର ଜୀବନ, ଲୁହାର ଜୀବନ। ହଏ ଭାଇ। ଏ ମା ଗୋ ମା। ଆରେ କପଟରେ ପୁତୁନା ନାରୀ, ସ୍ତନ ବିଷ ତ୍ରିଲାଟି ଭରିରେ, ଦୂତୀ ଚତୁରୀ ତୁଇ ଯା ଜାନ ଫେରି। ଭାଇ ଖେଇ ଯେ କାଁ ବୋଲଛୁ? ଆମକେ ତୁଇ ଗାଲି ଦେଇଛୁ। କାଁ ବୋଇଲୁ? ଆର୍ ମୋର ଲୁହାର ଜୀବନ ବୋଲୁଛୁ। ହଁ। ଯା ଭାଇ ଖେଇ, ଯା ଭାଇ ଖେଇ। ଦେଖୁଛୁ କା ମାମୁଁ? ଏ, ସବୁ ନ ପଛେ ପିଟବୁ ଆର୍ ମୋର ପେଟେ ପେଟେ ନି ପିଟବୁ। ହଁ, ନି ପିଟମି। ଖାଇ। ଏ ନନୀ, ଏ କପଟରେ ପୁତୁନା ନାରୀ, ସ୍ତନେ ବିଷ ତିଲାଟି ଭରିରେ, ଦୂତୀ ଚତୁରୀ ତୁଇ ଯା ଜାନ ଫେରି। କପଟିଆ ହରି ମୋର୍ କପଟେ ନାସିଲେ, କପଟିଆ ହରି ମୋର୍ କପଟେ ଶୁଷିଲେ, କିଏ ନେଇ ଚିହ୍ନି ସେ ଟିକେ ପିଲାକେ କାଁ ବୁନ୍ଦେ ପିଲାକେ ରେ କପଟ କରି ମତେ। ଛିନାର ସୟନୀ, ଏ ଆସ, ଆସ, ଆସ। ଆର୍ କିଛି ନି କରୁନ, ଆମେ ଯିମୁ ନ, ଆସ। ଆସ ଲୋ, ଆସ। ନା ଲୋ ସୟନୀ। ଆସ ସେନେ ଯିମା। ତୁମେ ଯ ଗା, ଯ, ଯ। ଆମର କି ନେଇ ଯ। ଚାଲ, ଯେନ୍ତା କରଲେ ଚାଲ, ଆସ। ତୁଇ ଭାଇ କହି। ଏ ଭାଇ କହି ଦାନ୍ଦା, ତୁଇ କାଏଁ ହେଲେ ଏନ୍ତା ହଉଛୁ ରେ ଦାନ୍ଦା? ଭାଇ କହି ରଦି, ତତେ ତ କିଏ ପଚରାବାର ନାଇଁ କି ଠଟାବାର ନାଇଁ ରେ। ହଁ। ଏ ଦାନ୍ଦା, ତତେ ତ କିଏ ପଚରାବାର ନାଇଁ କି ଠୁଙ୍ଗବାର ନାଇଁ କି ଡୁଙ୍ଗବାର ନାଇଁ। ତତେ ଶୁଙ୍ଗବାର ନାଇଁ କି ଡୁଙ୍ଗବାର ନାଇଁ। ହେ ବିଦେଶୀ ଗାଁର୍ ଛୁଆ ତ ଶିଖେଇଛେ ତାକି। ହଁ। ହେନ୍ତା କି? ଆଗ ଦୂତୀ କା ବୋଇଲେ ଯାଉଛି ମୁଇଁ, ମୋ ବୁଲ ସୟନୀ ମାନିଲ ନାହିଁ। ଆଗ ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର, ଗଳା ବାଟେ ତତେ ମାରୁ ଟେକର, ଘିଚିବା ବୁଢ଼ା ହୁଡ଼ା।